এই রাজপ্রাসাদে কাহালে কন্দন জয়ধ্বনি শুভুনি সে বারগনা হেমাঙ্গিটা গলা কুଆଡେ আজি মু তাକୁ ଚଖେଇ ପାନେ କାହିଁକି ନା ସିଏ ବୋଧେ ମୁଁ ଜାଣିନି ମୁଁ ହଉଛି କାମିନୀ କାଞ୍ଚନ କଞ୍ଚା ଲଙ୍କା ଆରେ କଣ ଭାବିଛି କି ମତେ ରହ ଆଜି ଆସୁ ଡରି ଗଲା ଚିପା ପକେଇ ଦେ ତୁ କଣ କଲ ସବୁବେଳେ କହୁଛୁ କାମିନୀ କାଞ୍ଚ ଲଙ୍କା କଞ୍ଚା ଲଙ୍କା मेथी कोन खाई देबी तू केते घर भांगी खाली मन देखुची तते आ हम परा तते लाज लागुनी कोडी आसीबिलो कोडी आसीबी तू रानी मां हां आसीतली हां कोन किसी जानना ना किसी जानना नाई लो किसी जाने नहीं एले पचाची कोन बे आसीतली को आसीतली देखिबाको मात्रा तुमरी विधवा बेस देखी गली कौन देखी अरे कौनटा देखिलवा मैं महाराजंगर नुहे अरे किलो सेनापति मुकुंद मदरा माथारे धारी सिंदूर अरे कौन हेला हेठी जानी ना कौन हेला किछि जानी ना जेउ नारी स्वामी मरि गेला परे माथारे धारी थाए सिंदूर ताकू कौन कहती जानी छ कौन कहती किलो कौन कहती ताकू कहती गोटे बारंगन गोटे बेस्या गोटे कलंकी गोटे चरित्र तुम्हें हतोरे चरित्र है ना जाउछि देखि त तुम्हारा शक्ति कनिया छी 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 सतर खाई पतर गोटे बार भई पारे घर ना तू कहा को करबो कर लज्जा लागुनी मुहको अल्लाह दुखी हां परा अरे हाय अरे केड़े घर भांगीटा माकरा किछे बुझे पारू जा घर में ता आगे पस जाउ चाकराणी हेइथिला किते बड़ बड़ कथा कहि चली गला सुभद्रा अरे तू कितना से हो पुआ अरे हेडे को जाई जुबा मां डाकुजी परा हां कामिनी जहा कहि गला से कथाटा सत्य ना मिथ्या को कथा एई पितांग मृत्यु परे तुमे मथारे नाई छ सिंदूर आउ हातरे नाई छ शंखा कहा पाई मां अरे कहा पाई कौन से मुकुंद मर्दराज पाई आउ जदि ए कथाटा होई जाए सत्य मरिबा से मुकुंद मर्दराज मरिबा आउ ता सहित तुमको भी मु चिरदिन पाई मारी देबी एहा रहिला मोर त्रिबार शपथ आसुछि मां आसुछि हस हां परा मु जाने दिली मु जानी दिली धन आज रजा हे गरु मुंडू हाथ पाई गला हाउ मां कथा कोन विश्वास करिवु हाउ हेला तू जेते मां को संदेह करूछु तू काई बा रहिबु दरकार पड़िले तत्ते मध काटी देबी कहि कि न मु हेछि रानी ए श्रीक्षेत्र महारानी हे मांगी आज पोषा पाली खेल रे विजयता होइब निश्चय मुकुंद मर्दराज आउ रहिला मात्र जणे से जनक हेला कुमार सुब्रत भारी देवी जे बेचिब आकु सबुदिन पाई मारी देवी किंतु आगो टिके प्रेम प्रणय गीत गाइबा
ରାଣୀ ହେମଙ୍ଗୀ ସହିତ ଟିକେ ଭାବଟା ଆଗକୁ ବଢେଇବା କାରଣ ବୟସ ହୋଇଗଲାଣି ଆଉ ବିବାହ କେହି କରିବେନି ମହାରାଣୀ ହେମାଙ୍ଗୀକୁ ନେଇ ସାରା ଜୀବନ ଚଳେଇବେ ତମେ ଯୋଉ କହୁଥିଲ କି ପିଲା ବେଳୁ ପେଟରୁ ବାଇଆ ସତ ବାଇଆ ହେଇଗଲଣି ତ ବାଇଆଟା ସତରେ ଲୋ ମରିବା ପାଇଁ ମୁଣ୍ଡରେ ଝୁଲୁଛି ମୁଁ ମଶାଣି ତମେ ପୁଣି କହୁଛ ଆହୁରି ପ୍ରେମ କରିବ ମାନେ କଣ ମାନେ କଣ ମୁଁ କିଛି ଜାଣିପାରିଲିନି ଜାଣିପାରୁନ ନା ଆମ କଥାଟା ଏ ଯୋଉ ରାଣ୍ଡି ନାହିଁ କି ଆମର ରାଣ୍ଡି ଜାଣିନ ଏଇ କାମିନୀ ଘର ଭାଙ୍ଗିଟା ଘର ଭାଙ୍ଗି କାମ ହଁ କଣ କଲା ଆଉ କଣ କଲା ସବୁ ଯାଇକି ମୋ ପୁତ୍ରକୁ କହିଦେଇଛି ଆଉ ତାର ମୋ ପୁତ୍ର ସନ୍ଦେହ କରିକି ଭଲ ହେଇଛି କହିଦେଇଛି ଅଜାଣିତରେ ହଉଥିଲା ଜାଣିକି ହବ ହଁ ପରା କଣ ହେଇଗଲା ମୁଁ ଜାଣି ମାରିଦେବି ତାକୁ ବି ସିଏ ଯଦି ଆସିବ ସିଏ ବି ମରିବ ରାଣୀ ମୋର ବିଶ୍ୱାସ ଅଛି ତମେ ତାକୁ ମାରିଦେବ ହେଲେ ଆଉ କାହିଁ ଡେରି କଲ ଆସ ତମେ ତ କାଲି ଏତେ ବ୍ୟସ୍ତ ହଁ ପରା କୁକୁର କଣ କଲୁ ରେ ଚଣ୍ଡାଳ ବୋପାକୁ ପାଦଚଟା କୁକୁର କହିଦେଲୁ ମୁକୁନ୍ଦ ଆରେ ମୁଁ ତ ବାପାରେ ମୁକୁନ୍ଦ କଣ ପୁଣି ଏଇ କଥା ସାଧାରଣ ଗୋଟେ ଚାକର ହୋଇ ବସିବାକୁ ଚାହୁଁଛୁ ଦେବତା ଆସନ ଆଉ ବସି ସାରିଲିଣି ନା ଆଉ ତମେ ବୁଝରେ ଭୁଲ କୁମ୍ଭୀର ନେଇକି ମଝି ନଈରେ କଲାଣି ତମେ ଜାଣିଲି ଯେ ତମେ ରଜା କରିଦେଲ ଆମ କଥା ଶୁଣିବ ସେ କହୁନ ନିଜେ କୁହ ଆଉ ନେଡି ଗୁଡ କହୁଣିକି ବହିଦେଲେ ଆଜି ପାଇବ ନା ଚାଟିବ ସେଇଆ କର ସେଇ ଭୁଲଟା ମୁଁ କରିଛି କିନ୍ତୁ ମୋର 3 ନମ୍ବର ହାତ ବି ଅଛି ମୁଁ ମାରିବା ପୂର୍ବରୁ ମୁଁ ମଧ୍ୟ ନ କରିବି କ୍ଷମା ମୁଁ ବି ତୋତେ ଆଜି ମାରିଦେବି ଆଜି ଦେଖିବା କିଏ କାହାକୁ ମାରୁଛି ଉଠା ଉଠା ତୋର ଅସ୍ତ୍ର
ଡେଉଥିଲୁ ନା ମୁଁ ଦେଖୁଛି ମାଙ୍କଡ଼ ଡେଉଥିଲୁ ହଁ ପରା କୋମା କିରେ କୋମା ମା କହୁଛି ବେଶ୍ୟା ବାରଙ୍ଗନା କହିନୁ ଏଇଠି ଓଏ ସନ୍ଧ୍ୟା କରି ମା କହୁଛି ବେଶ୍ୟା ବାରଙ୍ଗନା ଦଉନ ମାରିଦେବି ଆଉ ଗୋଟେ ଅଛି ମାରିଦେବି ମୁଁ ମାରିଦେବି ଆଉ ତମେ କଣ ଚାଳିଶ ଏକର ମୁରୁକୁ ଆସ ପୁଅ ତତେ ଛାଡ଼ିଦେଲେ ମୋ ବଂଶଟାକୁ ତୁ ବୁଡ଼େଇ ଦେବୁ ରେ ବାପା ହଁ ପରା ବାପା ମୋ ବଂଶଟାକୁ ତୁ ବୁଡ଼େଇ ଦେବୁ ମାରିଦେବି ତତେ ଆଜି ମରିବୁ ହଁ ପରା ଆଉ ଡେରି କାହିଁ କଲ ନଇରେ ମରିବୁ ଆଜି ତୁ ମରିବୁ ମୁଁ ପିତାଙ୍କ ଚରଣ ଛୁଇଁ କରିଛି ତ୍ରିବାର ଶପଥ ଆଜି ସୁଧେ ମରିବ ଗଜପତି ସୁବ୍ରତ ବିଶ୍ୱାସଘାତକ ବେଇମାନ ଆବେ ତୋର ଦୁର୍ବାର ସାହସ ହେଲା କିପରି ଆବେ ଉତ୍କଳର ମହାରାଜାଙ୍କୁ ବଧ କରୁଛୁ ମୂର୍ଖ ବଧ ତୁ ଆହୁରି ବେଳକୁ ବେଳ ଶୁକୁଛୁ ନା ମୋଟା ଆବେ ଚୁପ କର ବନବାସ ତୋ ଭାଇ ପରି ଭଲରେ ଭଲରେ ଚୁପଚାପ ଠିଆ ହ ଚୁପ କର ନହେଲେ ମୁଁ ଗୋଟେ କଞ୍ଚା ମାଂସ ଖିଆ ଭାଗରେ ବାପା ମୋ ମା ପେଟରୁ ମୁଁ ପାଇ ଆଟା ଏ ମୁକୁନ୍ଦ আবে তুহিটা বধ করে গুপ্ত আছি মো পিতা কপিলেন্দ্র দেব আজি তোতে বধ করি নেবি মো পিতা আপনার চরম ଛେଳିକି ବୟା କୁକୁର ଚାରିଆଡ଼େ ପେରିଗଲା ଭଳିଆ ପେରିଗଲେ ରେ ହେ ବାପା ଏ ବାଇଆ ଆବେ ତୁ କୁଆଡେ ପୁଣି ତୋ ମା ପେଟରୁ ବାଇଆ ସିଏ ବାୟା ମୁଁ କାଇଁ ବାୟା ତୁ ବାଇଆ ନୁହେଁ ମୁଁ କାଇଁ ବାୟା ଆରେ କହ ରାଣୀର ତୋର କେଉଁ ସମ୍ପର୍କ ଆବେ କହ ସବୁ କହିବି ଯେ ମୁଁ ଟିକେ ମୋ ଜାଗାରେ ଟ୍ରେନଟା ଦେବି ମାର କାଟିବ କିଏ କହିଲା ଗୋଟେ ବାହାରେ ଠିକ କହିଛି ଆଉ ମହାରାଣୀ ହେମାଙ୍ଗୀ अरे कुह तुम्हें कहा सिंदूर नहीं छो मथारे मामू हां हेमांगी तुमा मान होको मान हुए तू बेस्या तू गोटे चरित्र है ना तू गोटाए पारंग मो पाखु आसन कहू मारी दे बेस्या तुटा मो पाखु आस अबे चुप कर कौन कहतु बे तू बाघ नहीं मो बाघ तू मु बिल्ले अबे तू को बाघ बे पानी कमे दिया ग्लास पानी पीली लाड़े पानी पी पानी पी ना तू पाराने तू तळू पार बे चुप जदी पानी पीबा को चाहू ठीक है पानी पी कुकुर भले हाथ पता बस
अबे विश्वासघातक अबे तू ता कान धर से तो कान धरिब कान धरि रस धर बस ढोब हबु ना ना ମୁଁ ହେବିନି ମୁଁ ହେବି ଆମେ ହେବାନି। ରାଣୀ ଧରିବି ଯିଏ ନ ହବ ମାର। ରାଣୀ तबे रानी हेबाकू अयोग्य मैं गोटाए बेश्या बोलो भांगी जी बोलो तू तो क्विंटल हब आइछु भांगी जी मुकुंद हदा कना अरे मोर को लाज ना लज्जा ना महत कौन अछि आ मु तो बाइयाटा आ मु तो बेलजाटा कोटिटा ए पुलिस तमा कोटिटा खोली दे ए भैया अबे धा एक दुई तीन चारि पाँच आर थोड़ा अभिनय करथिली बोली भगवान केते निष्ठुर सत्य बाजला तू मां पेटरू आया तू मते मारी दे बापा एबे मोटा खोली दउछी मार देबी मार दे हां रेडी मरी बुदा मर विश्वासघातक मोर सब तळाडू ढिला है गलानी तू ही बाया कहती महाल मांडा अबे चुप चुप तते आज केबे न करबे अरे र तते आज मु हां मारी बुझे मोरा गोटे प्रश्न हो गला बापा मोर गोटे प्रश्न रही गला ठीक है प्रश्न रहला मोर तू तो गोराटा आम तुलसी माँ गोरा रानी हेमांगी गोरा हेले आम सुब्रत बाबू कांडी काया चुप ଖାଲି ମାଡ଼ କିଣୁଛ ए छांचर मिस्त्री किए ना छांच लगा मारी मु सब पिंधा पिंधी कर दे तू मार दे मो काम सरी गला बे? नाटक शेष हो मसाणी के जो सजय है कि ना कोन आउ मो ऐसुल कोन हेगी दिबी परा ऐसुल खणी दूसरा ताले हिंजराटा हो हिंसिडाटा अना पुओ कोन अबे कोन बे मो भीतर नियाटाकू तू कोहलौछु बजा गोटे पौराणिक नाटक रे बाजिला भलिया बजा पौराणिक नाटक रे जिनि बाजुचे गोटे बाजा आजी तम बेको गोड़ा को मुड़ीबी हां साला ओय तू बाया हेले मु मो मा पेटरू टिंगारे पुओ मु भाई सीता पचेई देबी मो बयसटा आगुरु फाटी जाईची आ बाजिबो केमिति तू सोआ माडुआटा
ରାମଲୀଳା ବାଲ୍ମୀକି କଥା ମନେ ପଡ଼ିଗଲା କଣ କହିଲୁ ବେ ଆମେ ତୋର ପୁତ୍ର ହାରାମ ଜାଦା ମୋ ପିତା ଆଜି ତତେ ମାରିଦେବି ଆଜି ତତେ ଜୀବନରୁ ଶଳା ଅଇଠା ଖିଆ କୁକୁର ବା ପୁଅ ପୁଅରେ ମରିଗଲ ସେଇଟା ଶକୁନି ତମ ସ୍ୱାମୀ ମୁକୁନ୍ଦ ମର୍ଦ୍ଦରାଜଟା ମରିଗଲ ଭଲ ହେଲା ଭଲ ହେଲା ଆସ ପୁଅ ଓ ଓ ସେଇ କୋମଳ ଭଲ ତୁ ବାଡେ আবে চুপ আবে তুহিটা ମୋ ମାଆକୁ ଧିକ୍କାର ଦେଇ କରି ଯାଇଥିଲୁ ଏଇ ରାଜ୍ୟପୁର ମଧ୍ୟ ତତେ ମଧ୍ୟ ମୁଁ ଛାଡ଼ିବି ତତେ ମଧ୍ୟ ମୁଁ ମାରିଦେବି ହଁ ମୁଁ ଆଜି ତୁମକୁ ମାରି କଣ କରିବାକୁ ଯାଉଥିଲି ତମ ତୁ ତୋର ମନେ ରଖିବା ଉଚିତ ପୁରୁଷୋତ୍ତମ ଯେତେ ଯାହା ହେଲେ ବି ସିଏ ହଉଛନ୍ତି ତୋ ବଡ ମା ବଡ଼ ମା ଇଏ କାହାର ବଡ଼ ମା ମୁଁ ଲା ତାର ଆନା ତୁଳସୀ ଶୁଣେ ତୁ ମୋର ମରଲା ମୁଁ ତ ଭଉଣୀ ଏଟା ଏଡେ ଘର ଭାଙ୍ଗିଟା ଏଡେ ନାଟୁଆଣିଟା ମାନେ ଗାଡିରେ ଯେମିତି ଘରେ ହେମିତି ଆଉ ରଜା ଗାଦିରେ ବି ସେମିତି ତୋଠୁ ଟିକେ କମ ଭଲ ବାର ଘଇତି ଲଜ୍ଜା ଲାଗୁନି ଘଇତା ଥା ଥକା ଆଉ ଗୋଟେ ଘଇତା କରୁଛି ତ ପାଟିରେ କି ଭଲ ଯାଉଛି ଗୋଟାକରେ ଶାନ୍ତି ନୁହଁ ତୁ 10ଟାରେ କି 100ଟାରେ ଶାନ୍ତି ନାଇଁ ଲ ଲାଜୁକି ମତେ ଗାଡିରେ ନୁହଁ କନ୍ଦେଇ ରକ୍ତ କନ୍ଦେଇଛି ତୋତେ ହଁ ରାଜ ପ୍ରସାଦରେ ଖାଇବୁ ରାଜର ଭୋଗ ହଁ ପରା ହଁ ପରା ଖଟ ଲୋକର ଶୋଇବୁ ନବାବ ଭରିଲା ମୋ କଟ ମୁଁ ଶୋଇବିନା ତୁ ଶୋଇବୁ ବୋପା ଦେଇଥିଲା ନାଇଁ ଆଣିଥିଲୁ ତୋ ପାଟି କିନ୍ତୁ ଆଉଛି କିଲୋ ଆଉ ମୋ ଝିଆରୀ ରାଜ୍ୟ ବାହାରେ ଭୂଇଁ ତଳେ ଶୋଇବ ନାଇଁଲ ହଁ ସେ ଭିକାରଟା ଭିକାର ନେଇ ତଳେ ଶୋଇବ ଖଟରେ ଶୋଇବ ତୁ ପରା ଗୋଟେ ବେଶ୍ୟା ଗୋଟେ ବାରମନା ଆଉ ଗୋଟେ ହଳପୁରୁ ରାଜ କେତେ ନିର୍ଯାତନା ଦେଇଛି ମୋ ଝିଆରୀକି ମୁଁ ଯାଇ ପିଟି ପିଟି ପିଠୁ ଛାଲନ କରିଛି ମୋ ନା କାମିନୀ କାଞ୍ଚନ କଞ୍ଚା ଲଙ୍କା ନୁହେଁ ହଁ ପରା କଣ କହିଲୁ କଣ କଣ କହୁଛୁ ମେଥି ଖାଇଦବୁ ଆଉ ତୁ ଖାଇବିନି? ପାଟିରୁ ବାହାରିଲେ ହଁ ପେରା ହଁ ପରା ପାରା ନା ଚଟେଇ ତୁ ପେରା କାଢୁଛୁ ତୁ ଆଇ ଏଇଟା ଆଇ ଭଲ ଜିନିଷ ମୁଁ ଘର ଆଲୋ ଜନ ଜଗତ କହିବ ତୁ ଘର ଭାଗି କି ତୁ ଘର ଭାଗି ହଲ ସେଠି କହୁଛୁ ଇଆଡେ ପୁଅକୁ ମାରିବୁ ଘଇତାକୁ ତ ଖାଇଲୁ ଇଆଡେ ପୁଅକୁ ଖାଇବୁ ବୋଲି କହୁଛୁ ଘଇତା କରିଥିଲେ ଘଇତା ମତେ ଗଲା ଆଉ ତୁ ରହିଲୁ ବାକି ତୁ ରାନ୍ଧ ଯୋଉନ ମରିବୁ ମୁଁ ଶାନ୍ତି ପାଇବି ସେଦିନ ତୁ ଚୁପ ରହ ସେଟା ଭଲ କଥା କହୁଛୁ ତୋର କାଇଁ ଯାଉଛି ହାତ ଖାଇଲା କିଲୋ କେତେ ମାଇସ ଖାଉନି ତ ପାଟିରେ ଯା ଆସୁଛି କିଲୋ ତୁ ଆଇସ ଖାଉଛ ଘଇତା ମୁଣ୍ଡ ଖାଉ ଆଉ ପୁଅ ମୁଣ୍ଡ ଖାଇବା କହିଲା ନାଇଁ ବାଟ ଗୋଟେ ଆଦା ଗାଡ଼ିରେ ଘଇତା କରିକି ଯାଇଲି ବଡ଼ ଜାଣି କାକୁ 5 ବର୍ଷ କାକୁ 8 ବର୍ଷ କାକୁ 27 ବର୍ଷ କାକୁ 30 ବର୍ଷ ଚୁପ ରହ ମୁଁ ଯଦି ରାଣ୍ଡ କଥା ନା ଚୁପ ପଡିବ ତୋ ମୁହଁରେ ଦେଖୁନୁ ସେ ଘଇତା ମଲାଣି ଏ ଘଇତା ମଲାଣି ତଥାପି ସିନ୍ଦୁର ଦାଉ ଦାଉ ତ ମଥାରେ ଜଳୁଛି ଦେଖୁନୁ ଆହୁରି ସକାଶ ନବି ଇଚ୍ଛା ନାଇଁ ମରଣ ତତେ ଆଜି ଯଦି ପିଟି ପିଟି ତ ପିଠୁ ଛାଲ ନ ତାରିଛି ଶୁଣେ ତୁ ଅକାଦରେ ରହୁନୁ ଗୋଟେ ଜିନିଷ କଣ ତୁ ଏଟା ଗୋଟେ ମାନେ କେମିତି ଗୋଟେ ଶାଢୀ ପିନ୍ଧି ସେଟା ମାନେ ଭଲ ଲାଗୁନି ଦାମିକା ଶାଢୀ ନୁହେଁ ନଷ୍ଟ ହେଇଯିବ ମୁଁ ଆସୁଛି କୁଆଡେ ଯାଉଛୁ ରହ ବନ୍ଦାବନା କରି ପୂଜା ଆଳତି କରି ସିନା ଯିବୁ ହିମିତି ପଳେଇବୁ କୁଆଡେ ବନ୍ଦାବନା କରିବ ହଁ। ଆଉ ଯାଉନୁ ଖାଲଟା ଭାଗି ଆସିବୁ ଦୀପ ଆଣିବୁ ଫୁଲ ଚନ୍ଦନ ଆଣିବୁ ଯା ଯାଉନୁ କୁଆଡେ ଦେଖିଲ?
ବୋପା ଶିଖିଲା ମାସ ମାର ରାନ୍ତୁକୁ ମାର ଦେଶିଆ କଳକିନି କହିଲା ମୋ ସୁବ୍ରତକୁ କହୁଛୁ ମାରିଦେବି ବୋଲି ଇଆଡେ ମୋ ପୁରୁଷୋତ୍ତମକୁ ରଜବସତରୁ ତଳୁଥିଲା ନାଇଁ ରେ ବୋପା ତୋ ମା ଦଣ୍ଡ ଦେଇଥିଲା ଏ ରାନ୍ତୁକୁ ଆଜି 4 ଜଣ ମିଶିକି କିମା ବନେଇ ଖାଇ ଆଇଛି ମାଲିକୁ କହିଦେବୁ ମାରିବି ତ ଆଉ ପାଟି ବି ହଇରେ ବୋପା ଆଉ ଠିଆ ହେଇ କାହିଁଛୁ କଣ ଜମା ନୁହେଁ ଏ ରାଣ୍ଡୁଟାକୁ ଶୀଘ୍ର ବଧ କର ଆଜି ମରିବ ଆଇଛି ମାରିଦେ ହେ ବେଶ୍ୟାଟା ଆଜି ମାରିଦେ ଚିରଦିନ ପାଇଁ ମରିବ ବାରଙ୍ଗନା ଡାକ୍ତର ସେଇ ମୁକୁନ୍ଦ ମର୍ଦ୍ଦଳା ଆଜି ଆସି ରକ୍ଷା କରିବ ମୋହର କବଳୁ ବେଶ୍ୟା पारा चट्टे का सब कौन ए कामिनी कौन है ललो तुम बाबू तो मन दया में किछ नाही लो पूरा अंडा मरिया कथा हे मल्ला बेल बार घंटा दउछु राजा माता ही मझियारी बसिबो राजा का तू जो अवस्था गई तू मझियारी हो हेला तू जा लंका में से खाई दब नहीं देखा राजा था मोर सेकेंड घइता साथी रे ऊपर जा सेही रास्ता ना करबो हो हेला ए कामिनी कौन कौन तो पते मो बहुत अन्याय करितिलो चटा बसुरा थी लागिलो हां पेरा एबे चटा बस लागिलो एबे चटा बसला नहीं भलो मोर राजा भलो बेसला मोर राजा तुलसी को ए तुलसी मत कह पारा चटे सब देखो मोर तुलसी लो मरेडी तो पते मो बहुत अन्याय करितिलो नहीं सेमती किछि भी नहीं हे मते तो क्षमा करि दबलो महारानी मो महारानी नो हेलो हे थरुटिए भौणी बोली डाके तू साउतुनी कते भौणी हे तुलसी मार गलतिला अरे आई सब पूरी गला नानी बोपा नानी आई सब पूरी गला नानी आखि खोलो नानी आखि खोलो छालू मची ना देखे छाती दा करा कहौनी लो छाती दा करा कहौनी मरी गला मरी ना एथा जा सेकंड घटे सकरे हे पेरा एथरा जा पारा गणी ऊपर चट्टे काउ पेरा रांटा मोर तो भले रांटा सुब्रत तुमे तुलसी परि पवित्र मां तुमे तुलसी परि पवित्र मोर अपराध क्षमा करि दियो मां मोहर अपराध क्षमा करि दियो मां आई नहीं पुलिस समझे में मोर गोटाई पुओ तू भी पूरा मो गोटाई पुओ मां तमे पूरा दी आखि रजु की तारा तुमे सत्य कहउछ मां हां रे सुब्रत तमे दी जण होछ मो दुई आखि तारा सुब्रत मां मां सुब्रत तुमे आजि ठारु ए भक्त जंगल रहिबो नाही मां सुब्रत तुमे आजि ठारु रहिबो एई मोर राजपुरी मध्ये मां आउ ए राजपुरी मध्यर राजा हेबो मो भाई पुरुषोत्तम चंद्रमना